ཡ་ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་ཕྱག་གི་སྐོར་ལ་ག་ལེ་ཞིག་དྲི་བ་ཞིག་སལ་ཏེ་རག། ཏེ་ནེ་ཁོང་ནེ་གསུང་ང་མཛད་དེ་རག། ཕྱག་ག་ལན་སལ་ཁན་ཞིག་མ་ནེ་མ་ཡོངས་མོལ་ཏེ། ད་ཨིན་ནའང་ཏེ་ནེ་བདེན་པའི་ད་ཁོང་གསུང་ཆོས་གསུང་ང་མཛད་ཁན་ཚང་མ་ལ་ཏེ་ནེ་ཡང་ཐུགས་མ་བདེ་ལ་ཨིན་འགྲོ་སམ་མ་རག། ཏེ་ནེ་ཉེ་རང་བདེན་པའི་ད་ངའི་བློ་ཕམ་མི་སྐྱོད་ཅེས་སི་ཙོགས་ཤིག་ཨིན་ན་ང་ཅང་མི་ཤེས་ཕྱག་གི་སྐོར་ལ། ཨིན་ན་ང་རང་རང་ཁུར་རང་བླངས་བཏང་སྟེ་ཞིག་ཙ་པིག་ཞིག་ཞུ་ཅེས་སི་བརྩོན་འགྲུས་ཅོ་ཨིན་ཧ་ལ་ལེ། ད་ང་ཏང་ཕྱག་ཟེར་ཅེས་སི་དོན་དག་པོ་ང་ཏང་ཅི་ཡོད་ཀྱག་ཟེར་ན་ཕྱག་ཧ་ལ་ལེ་ཕྱག་འཚལ་ཅེས། ཕྱག་འཚལ་ཅེས་སི་དོན་དག་པོ་ཏེ་ནེ་ང་ཏང་རང་ངི་སང་ཡུལ་ཁྱད་པར་ཅན་ཧ་ལ། བདེན་པའི་ད། དཔེར་ན་ང་ཏང་ཡུལ་ཁྱད་པར་ཅན་པོ་ཏེ་ནེ་ཅི་ཨིན་ཀྱག་ཟེར་ན། ཧ་ལེ། སངས་རྒྱས་ཆོས་དགེ་འདུན། འོ་ད། སངས་རྒྱས་ཞུ་ཁན་པོ་ཏེ་ནེ་གོ་མ་སངས་རྒྱས་སི་ང་ཏང་སྐུ་དྲིན་དྲན་ཅེས། ཏེ་ནེ་སངས་རྒྱས་སི་ཡོན་ཏན་པོ་ཙམ་ཞིག་ཡོད་ཀྱག་ཏེའོ་ང་ཏང་པད་སངས་རྒྱས་སི་ཡོན་ཏན་བསམ་མི་ཁྱབ་ཞུ་བ་མི་ར། སངས་རྒྱས་ལ་ཡོན་ཏན་བསམ་གྱིས་མི་ཁྱབ་པ་ཡོད་ཀྱག་པ། ད་ཉེ་རང་ད་སངས་རྒྱས་སི་ཡོན་ཏན་ཚང་མ་ང་ཏང་བརྗོད་ན་བརྗོད་ཉན་ཅེས་མེད་ནོག། ད་ཨིན་ན་བསྡུས་བསྡུས་ཤིག་ཙོགས་ཤིག་ཞུས་ན་ཏེ་ནེ་སངས་རྒྱས་ཀྱི་ཡོན་ཏན་ལ་ང་ཏང་པད་བསྟོད་པ་ཕུལ་ཅེས། ཏེ་ནེ་ཏེའི་སྟིང་ནེ་ཏེ་ནེ་སངས་རྒྱས་ཀྱི་གསུང་ང་སངས་རྒྱས་སི་ཏེ་ནེ་གསུང་ངི་ཡོན་པད་གསུང་ངི་ཡོན་ཏན་བསམ་མི་ཁྱབ་ཀྱག་ཧ་ལ་ལེ། སངས་རྒྱས་ཡོན་ཏན་བསམ་མི་ཁྱབ་ཞུས་ཏེ། སངས་རྒྱས་སི་གསུང་ངི་ཡོན་ཏན་པོ་བསམ་གྱིས་ད་གསུང་པོ་ད་མ་ནེ་ཡོད་ནང་མེད་ནང་ནོག་པ། ཏེ་ནེ་ང་ཏང་ཚང་མ་ཏེ་ནེ་འཁོར་བའི་ངན་སོང་གསུམ་ནེ་ད་སྐྱོབ་པ་མཛད་ཁན་པོ་སངས་རྒྱས་ཀྱི་གསུང་ཨིན་ནོག་པ། ཏེ་ནེ་སངས་རྒྱས་གསུང་ང་ང་ཏང་ངག་གི་ཐོག་ནེ་གུས་པ་ཕུལ་ལ་མཛད་ཅེས་དང་། འོ་ད་ཏེ་ནེ་སངས་རྒྱས་ཀྱི་ད་ཅི་ཡོད་ཀྱག་ཐུགས་ཀྱི་ཡོན་ཏན། ཧ་ལ་ལེ་སྐུ་གསུང་ཐུགས་ཀྱི་ཡོན་ཏན། ད་བསམ་གྱིས་མི་ཁྱབ་པ་ཡོད་ཀྱག། འོ་ཏེ་སྐུ་གསུང་ཐུགས་ཀྱི་ཡོན་ཏན་ལ་ཏེ་ནེ་ང་ཏང་མོས་གུས་ཞུ་ནོག་པ། ད་ལེ་ང་ཏང་མགོ་གུས་ཏེ། ཏེ་ནེ་ང་ཏང་མགོ་གུས་ཏེ་ཏེ་ནེ་ང་ཏང་བཏུད་ཅེས་ཞུ་ནོག། མགོ་བཏུད་དེ་ཟེར་ཏེ་ཧ་ལ་ང་ཏང་བཏུད་དེ་ཏེ་ནེ་ང་ཏང་མགོ་ས་བཏུད་ད་མཛད། ཏེ་ནེ་ལག་པ་ས་ཕབ་པ་མཛད་དེ་ཏེ་ནེ་གུས་བཀུར་གུས་པ་དང་ཏེ་ནེ་ང་ཏང་བཀུར་བ་ཏེ་ནེ་བྱེད་འོས་པའོ། ཏེ་ནེ་སུ་ནོག་ཟེར་ན་སངས་རྒྱས་ཆོས་དགེ་འདུན་ཚང་ཀ་ནོག། འོ་ན་ང་ཏང་འཛམ་བུ་གླིང་ཨིན་ནའང་ཏེ་ནེ་རང་སང་ད་མི་ཆེ་ཡ། ཏེ་ནེ་ལོ་ན་རྒན་པ། ཡ་ང་ཏང་ཏེ་ནེ་པད་མི་མཐོན་པོ་གུན་ལ་ང་ཏང་འཇུ་ཅོ་ཅེས་སི་ཏེ་ནེ་སྲོལ་ཡོད་དེ་ནོག་ཧ་ལ་ལེ། འོ་དང་ཏེ་ནེ་ང་ཏང་ཕྱག་ཨིན་ནོག་ཨིན་རྒྱུ་ཧ་ལ་ཕྱག་ཅོས་ཏེ་ང་ཏང་། ཏེ་ནེ་དག་ས་ང་ཏང་ལ་དྭགས་པའི་ལོ་གསར་གུན་ཟ་ལ་ཕྱག་ག་ཕེབས་ས་མེད་ད་ཟེར་ཅེས་པོ་ཏེ་ན་ནོག། ཕྱག་ཟེར་ན་ཀ་ཏོ་ང་ཏང་ད་ཁོང་ལ་ཏེ་ནེ་བཀྲ་ཤིས་བདེ་ལེགས་འཇུ་ཅོ་ཧ་ལ་ལེ། འོ་ཏོ་ཏོ་ཕྱག་སྐྱོད་ད་སྐྱོད་ད་ཨི་བོ་ཏེ་ནེ་ཏེ་བའི་དོན་དག་ཞིག་མེན་ཀྱག། འོ་ད་སངས་རྒྱས་ཀྱི་ཡོན་ཏན་ཆོས་ཀྱི་ཡོན་ཏན་དགེ་འདུན་གྱི་ཡོན་ཏན་ཧ་ལ་ཡ་ཏེ་ནེ་སངས་རྒྱས་ཀྱི་སྐུ་གསུང་ཐུགས་ཀྱི་ཡོན་ཏན་པོ་དྲན་ན་མཛད་དེ་ཏེ་ནེ་ང་ཏང་སངས་རྒྱས་སྐུ་གསུང་ཐུགས་ཀྱི་ཡོན་ཏན་ལ་ང་ཏང་ཕྱག་འཚལ་ཅེས་དང་སངས་རྒྱས་དང་ཆོས་དང་དགེ་འདུན་ལ་ཏེ་ནེ་ང་ཏང་སྐྱབས་སུ་ཆ་ཅེས་པོ་མོས་གུས་ཅོ་ཅེས་པོ་ཕྱག་ཟེར་ནོག་ཧ་ལ། འོ་ད་ཏེ་ནེ་ང་ཏང་ཏེ་ནེ་སྤྱི་བོ་ཧ་ལ་ང་ཏང་ཏེ་ནེ་མགོ་དང་། ཏེ་ནེ་དག་ས་མགོའི་ཐོད་པ་དང་། ཏེ་ནེ་ཕྱག་གཉིས། ཏེ་ནེ་ང་ཏང་རྐང་པ་པུས་མོ་གཉིས་ས་བཙུགས་ཏེ་ཡན་ལག་ལྔ་ས་ཏེ་ནེ་ང་ཏང་ཅི་ག་མཛད་དེ་ཏེ་ནེ་ཕྱག་ཕུལ་ཅེས་སི་ཏེ་ཟུག་ང་ཏང་སྲོལ་ཅིག་ཡོད་དེ་ནོག་ཧ་ལ་ལེ། སྐྱོད་པ་སང་འོ་ད་ཏེ་ནེ་ང་ཏང་སངས་རྒྱས་ཐུགས་རྗེ་ཅན་ཨིན་འགྲོ། ཏེ་ནེ་སངས་རྒྱས་སི་གསུང་ཨིན་འགྲོ། ཏེ་ནེ་སངས་རྒྱས་སི་ཐུགས་ཨིན་འགྲོ། ཡ་སངས་རྒྱས་ཆོས་དགེ་འདུན་ཨིན་འགྲོ། ཀ་ཟུག་ཞིག་ཨིན་ན། ཏེ་ནེ་ཁོང་ལ་ཏེ་ནེ་སྐྱབས་སུ་ཆ་ཅེས་སི་ང་ཏང་དོན་དག་ཨིན་ནོག་ཧ་ལ། ད་ཅི་ནང་མེད་ནང་ཨི་བའི་ནང་ཏེ་ནེ་ང་ཏང་དག་ས་རང་ཏེ་ནེ་རང་དད་པ་ཡོད་ཁན་ད་རང་དད་པ་ཆེན་མོ་ཡོད་ཁན་ནི་ཏེ་ནེ་ང་ཏང་སངས་རྒྱས་ཆོས་དགེ་འདུན་ཡ་ཏེ་ནེ་བྱང་ཆུབ་སེམས་དཔའ་ན་ལེ་ཏེ་ནེ་བླ་མ་དགེ་བའི་བཤེས་གཉེན་ལ་ཏེ་ནེ་གུས་བཏུད་ཧ་ལ་གུས་བཏུད་མཛད་ཟ་ནེ་ཏེ་ནེ་ང་ཏང་ཏེ་ཟ་ནེ་ཏེ་ནེ་ལུས་ངག་ཡིད་གསུམ་མི་ཕྱག་ཞུས་ཏེ། ང་ཏང་ལུས་ཀྱི་ཕྱག་ཕུལ་ལ་མཛད་ཅེས། ཏེ་ནེ་ངག་ནེ་ཞལ་འདོན་སྐྱོར་ར་མཛད་ཅེས། ཏེ་ནེ་ཡིད་ཨིན་ནོག་པ་ཏེ། ཏེ་ནེ་ང་ཏང་སེམས་ཡང་ནེ་ཏེ་ནེ་ཅི་བསམ་དགོས་ཤེས་ཀྱག་ཟེར་ན་ད་བདེན་པའི་ཏེ་ནེ་ང་ཏང་ད་ཏེ་ནེ་སངས་རྒྱས་སི་སེམས་པ་རྣམ་པར་དག་པའི་སྒོ་ནེ་ཧ་ལ་ཏེ་བས་ན་ཏེ་ནེ་ང་ཏང་སྡིག་པའི་ཏེ་ནེ་བསམ་པ་མ་ཁུར་ར་པ། ཏེ་ནེ་དགེ་བའི་བསམ་པ་ཁུར་ཏེ་ཏེ་ནེ་ང་ཏང་ཕྱག་འཚལ་ཅེས་ལ་གསུམ་ཡོད་ཀྱག། ཏེ་བ་ལུས་ངག་ཡིད་གསུམ་གྱི་ཕྱག་ཟེར་ཏེ། ཏེ་ནེ་ང་ཏང་ལུས་ཀྱི་ཕྱག་ཞུ་ན་ཀ་ཏོ་ཏེ་ནེ་ང་ཏང་གཟུགས་པོའི་གུས་འདུད་ཅོ་ཅེས་ཧ་ལ་ལེ། ཏེ་ངག་གི་ཕྱག་ཟེར་ན་ཏེ་ནེ་སྐྱབས་ཡུལ་ང་ཏང་ད་ཕྱག་འཚལ་ཅེས་སི་ཡུལ་བོ་སུ་ཨིན་ཀྱག་ཟེར་ན་ཏེ་ཡུལ་བོ་ད་དཔེར་ན་ང་ཏང་སངས་རྒྱས་སྟོན་པ་ཐུབ་པའི་དབང་པོ་ཙོགས་ཤིག་ཨིན་ན་ཏེ་ནེ་སྟོན་པ་ཐུབ་པའི་དབང་པོའི་ཏེ་ནེ་ཡོན་ཏན་ཚང་མ་བརྗོད་ད་མཛད་ཅེས། ང་ཏང་འདོན་ དག་ས་ཐབས་མཁས་ཐུགས་རྗེ་ནོག་པ་ལེ། ཐབས་མཁས་ཐུགས་རྗེ་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་གསེར་གྱི་ལྷུན་པོ་ལྟ་བུར་བརྗིད་པའི་ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ་མོལ་ཏེ་ད་ཏེ་ན་ཁོང་ནི་ཏེ་ནེ་ཡོན་ཏན་བརྗོད་ད་མཛད་དེ་ནོག་པ་ལེ། ཏེ་ནེ་ཕྱག་ཡུལ་ལེ་ཡུལ་བརྗོད་ན་སངས་རྒྱས་སི་ཡོན་ཏན་བརྗོད་ད་མཛད། ཏེ་ནེ་ཡིད་ཀྱི་ཕྱག་པོ་ཅི་ནོག་ཟེར་ན་ཡིད་ཀྱི་ཕྱག་ཧ་ལ་ལེ། ཏེ་ཡོན་ཏན་ཏེ་ནེ་ང་ཏང་དྲན་པའི་སྒོ་ནེ་ཏེ་ནེ་ང་ཏང་པད་ཡིད་ཀྱི་སེམས་མེད་ན་ད་ཏེ་བོ་ཏེ་ནེ་སངས་རྒྱས་སི་ཏེ་ནེ་ཡང་ཏེ་ན་ང་ཏང་ཡང་ཅང་ལྷད་མ་ཞུགས་ས་ཟེར་ནོག། ལྷད་ཟེར་ན་ཀ་ཏོ་ང་ཏང་ཏེ་ན་ཡང་ཅི་ཞུ་ཆོག་ད་འདྲེས་མ་འདྲེས་ས་སྡིག་པ་ཞིག་མ་ནེ་མ་འདྲེས་ས་ང་ཏང་ཏེ་བོ་ན་ཕྱག་ཕུལ་ཅེས། ད་ཕྱག་ག་ཏེ་ནེ་ང་ཏང་བརྐྱང་ཕྱག་དང་བསྐུམ་ཕྱག་ཟེར་ཏེ་ད་ཏེ་ཟུག་མ་ནེ་མང་པོ་ཞིག་ཡོད་ཀྱག་ཧ་ལ་ལེ། ཏེ་ནེ་དཔེར་ན་ངེ་རང་ད་དག་ས་ཏེ་ནེ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོའི་ནང་ང་ཏེ་ནེ་ང་ཏང་ཕྱག་གི་ཡན་ལག་ཟེར་ཏེ་ཏེ་ཚང་མ་ཏེ་ནེ་བཟང་སྤྱོད་དེ་ནང་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་བཟང་སྤྱོད་དེ་ནང་ང་ཏང་ཏེ་ཕྱག་ཚང་ཀ་ཚང་ང་མཛད་དེ་ཡོད་ཀྱག་ཧ་ལ་ལེ། ཏེ་ནེ་ང་ཏང་འཇིག་རྟེན་ནི་ཁམས་ཏེ་ནེ་ཀ་ནེ་ཨིན་ན་ཡང་ཧ་ལ་ལེ། ཏེ་ནེ་ང་ཏང་སངས་རྒྱས་ཡ་ཕྱོགས་བཅུ་ན་བཞུགས་པའི་སངས་རྒྱས། ཏེ་ནེ་ང་ལ་ཕེབས་ཚར་ཁན་ནི་སངས་རྒྱས། ཡ་དག་ས་ད་ལྟ་བཞུགས་ཏེ་ཡོད་ཁན་ནི་སངས་རྒྱས། ཡ་བྱོན་ཅེས་ཅན་ནི་སངས་རྒྱས། ཧ་ལ་མ་འོངས་པའི་སངས་རྒྱས། འོ་ད་འོ་ཏེ་རྒྱལ་བ་ཐམས་ཅད་ལ་ཏེ་ནེ་ང་ཏང་དམིགས་ཏེ་ཏེ་ནེ་ང་ཏང་བསམ་པ་རྣམ་པར་དག་པའི་སྒོ་ནེ་པད་བསམ་པ་དག་པའི་སྒོ་ནེ་ཀ་བོ་ནི་ཉོན་མོངས་ང་ཏང་སྡིག་པའི་སྐྱོན་གྱིས་མ་གོས་པའི་ཏེ་ནེ་སྒོ་ནེ་ཏེ་ནེ་སྒོ་གསུམ་གུས་པས་ཕྱག་འཚལ་ཅེས་ཏེའང་ཡོད་དེ་ནོག་ཧ་ལ། འོ་ད་ཏེ་ཟུག་ཡོད་ན་འོ་ན་ཏེ་ནེ་ང་ཏང་ད་ཏེ་ཞུ་ན་ཕྱག་གི་ཕན་ཡོན་ནི་ན་ཏེ་ནེ་སངས་རྒྱས་གཅིག་གཅིག་ག་ང་ཏང་ཕྱག་འཚལ་ན་དྲུག་ཤེས་ཏེ་བསོད་ནམས་དཔག་ཏུ་མེད་པ་ཡོད་ཀྱག་པ་ཧ་ལ་ལེ། ང་ཏང་པ་ནི་མ་ནི་ང་ཏང་ཞུ་མི་ཉན་ཅེས་སི་ཏེ་ནེ་སངས་རྒྱས་གཅིག་ག་ཕྱག་འཚལ་ན་ཏེ་སངས་རྒྱས་སི་ཏེ་ནེ་བསོད་ནམས་དཔག་ཏུ་མེད་པ་ང་ཏང་བསོད་ནམས་དཔག་ཏུ་མེད་པ་ཐོབ་པ་ནོག་ལེ། འོ་ད་ཏེ་ནང་བཞིན་ཏེ་ནེ་སངས་རྒྱས་མང་པོ་ཞིག་ག་ང་ཏང་པ་གྲངས་ལས་འདས་པའི་སངས་རྒྱས་མ་མང་པོ་ཞིག་ང་ཏང་དམིགས་པ་མཛད་དེ་ཏེ་ནེ་ཕྱག་ཕུལ་ལ་མཛད་ན་ཏེ་ནེ་ང་ཏང་ད་མ་ཞུ་དགོས་ཤེས་པོ་ཁོ་རང་ཏེ་ནེ་ཧ་ལས་པ་ཏེ་ནེ་མ་ནེ་སངས་རྒྱས་གཅིག་གཅིག་གི་བསོད་ནམས་དཔག་ཏུ་མེད་པ་ཡོད་ན་ཏེ་ནེ་སངས་རྒྱས་མང་པོ་ཞིག་ང་ཏང་ཕྱག་ཕུལ་ལ་མཛད་དེ་ན་ཏེ་ནེ་མ་ནེ་ད་ཏེ་བས་ཏེ་ནེ་ང་ཏང་བསོད་ནམས་ཙོགས་པོ་མ་ནེ་ཧ་ལས་ཤེས་ཡོད་ཀྱག། ཏེ་བོའང་སྒོ་གསུམ་ཧ་ལ་སྒོ་གསུམ་ཞུ་ཏེ་ལུས་ངག་ཡིད་གསུམ་ཚང་ཀ་སོ་སོའི་ཕྱག་ཧ་ལ་ལེ། དཔེར་ན་ང་ཏང་དག་ས་བཟང་པོ་སྤྱོད་པའི་སྨོན་ལམ་ཞུ་ཅེས་ན་ཚིག་ཞིག་ཡོད་དེ་ནོག་པ། འོ་ཏེ་ན་ང་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན། དཔེར་ན་ང་ཏང་དག་ས་ཏེ་ཚིག་པོ་ཧ་ལ་ལེ། ཏེ་ཚིག་ཚིགས་བཅད་གཅིག་པས། ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་ཏེ་བས་ན་ཏེ་ནེ་ང་ཏང་ད་སངས་རྒྱས་ས་ལ་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས་ཞུ་ཅེས་ན་མ་ནེ་ཁོ་རང་རྡུལ་གཅིག་གཅིག་གི་ཁེ་ཏོག་ག་གྲངས་ལས་འདས་པའི་སངས་རྒྱས་ཏེ་ནེ་ང་ཏང་སྤྲུལ་ཏེ་ཕྱག་ག་ཕུལ་ན་ཏེ་ནེ་ང་ཏང་ཙམ་ཞིག་གི་ད་ང་ཏང་བསོད་ནམས་མང་པོ་ཞིག་བསགས་ཅེས་རག་ང་ཏང་མི་རག་ལེ། པད་ཧ་ལས་ཤེས་སི་ང་ཏང་འོ་ད་ཏེ་ན་ནང་བཞིན་ང་ཏང་ཏེ་ནེ་ལུས་གཅིག་གི་ཧ་ལ། ལུས་ཡི་ཙོགས་ང་ཏང་གཟུགས་པོ་གཅིག་གཅིག་མ་ནེ་མེད་ཀྱག་པ། ཏེ་གཟུགས་པོ་གཅིག་གཅིག་པས་ཏེ་ནེ་ང་ཏང་ཏེ་ཟ་གཅིག་གི་སངས་རྒྱས་སི་ཏེ་ནེ་ང་ཏང་སངས་རྒྱས་ལ་ང་ཏང་ཕྱག་ཕུལ་ལ་མཛད་ན་ཏེ་ནེ་ཏེ་ཟ་གཅིག་གི་སངས་རྒྱས་སི་བསོད་ནམས་པོ་ང་ཏང་གཟུགས་པོ་གཅིག་གཅིག་ཁེ་ཏོག་ག་ང་ཏང་མི་ནུས་ན་ཏེ་ནེ་མ་ནེ་ཙམ་ཞིག་རག་ཧ་ལ། དཔེར་ན་ཏེ་ནེ་ང་ཏང་ཡིད་ཀྱི་ཕྱོགས་ནེ་ཕྱག་ཕུལ་ལ་མཛད་དེ་ན་ཏེ་ནེ་ཏེ་ན་མོལ་ལ་བ་རྡུལ་གཅིག་སྟེང་ན་ཟེར་ཀ་ནེ་ཏེ་ནེ་དག་ས་ངས་ཞུ་བ་ཙོགས་ལ་ཏེ་ནེ་ངག་གི་ཕྱག་ཞུ་ན་ཀ་ཏོ་ཏེ་ནེ་ང་ཏང་སངས་རྒྱས་ལ་བསྔགས་པ་ཕུལ་ལ་མཛད་དེ་ཏེ་ནེ་སངས་རྒྱས་སི་ང་ཏང་པད་སྐུའི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན་པོ་ཚང་མ་ང་ཏང་ཅི་ག་མཛད་དེ་ཅིག་ནང་བསྟོད་པ་ཕུལ་ལིན་ཅིག་ནང་ཏེ་ནེ་ཏེ་སངས་རྒྱས་པོ་ཚང་མ་ལ་ང་ཏང་ཕྱག་ཕུལ་ལ་མཛད་དེ་ན་ཏེ་ནེ་ང་ཏང་ཙམ་ཞིག་བསོད་ནམས་ཆེན་མོ་བསགས་ཅེས་མི་རག་ཞུ་ཅེས་ནོག་ཧ་ལ་ལེ། སྐྱོད་པ་ད་ཕྱག་ཞུ་ཅེས་པོ་ཅི་ནོག་ཟེར་ན་ཏེ་ནེ་རང་པད་ཏེ་ནེ་ཉམ་ཆུང་ཙོགས་ཧ་ལ་ད་ཁ་ཅིག་ཡོང་ཆོག་པ་ལ་ང་ཏང་ཁོ་ཅི་ཞུ་ཅེས་ནོག་ཟེར་ན་རང་ན་ཏེ་ནེ་བདེན་པའི་ད་ང་རྒྱལ་ཡོད་ཀ་ནེ་རྟགས་ང་རྒྱལ་ཆག་ཅེས་སི་ཕི་ཡ་ང་ཏང་ཕྱག་ཕུལ་ལ་མཛད་ད་ནོག་མ་ནོག། ང་རྒྱལ་ང་ཏི་ནང་ཀོ་ཡོད་ཀ་ནེ་ང་རྒྱལ་ང་ཏི་ལག་པའི་འདབ་མ་ཞུ་བ་མི་རུ་བ་ཏེ་ནེ་ཕྱག་ཏེ་ནེ་ཕྱག་གི་མཛུ་གུ་ཚང་ཀ་མཛུ་གུ་ལྔ་པོ་དལ་དོ་གཉིས་ཀ་ནེ་ལག་པ་ཏེ་ནེ་ལག་པའི་མེན་ཏོག་གི་འདབ་མ་ནང་བཞིན་ཅིག་ཏེ་ནེ་ང་ཏང་ཅི་ག་མཛད་དེ་ཏེ་ནེ་ཕུལ་ལ་མཛད་ཅེས་ཧ་ལ་ལེ། ཏེ་ནེ་ཏེ་ནང་ཁུག་པའི་ནང་ཏེ་ནེ་ང་ཏང་ཕྱག་གི་མཛུ་གུ་གཉིས་ཀ་ནང་ཁུག་མཐེ་བོ་གཉིས་ཀ་ནང་ཁུག་བ་སལ་ཏེ་ད་ཏེ་ན་ནོར་བུ་ཏེ་ནེ་མ་ནེ་ནོར་བུ་དང་ཏེ་ནེ་མེན་ཏོག་པདྨ་བསྣམས་པ་ནང་བཞིན་གྱི་ཏེ་ནེ་སྟོང་པ་མེན་པ་ཏེ་ནེ་ལྟོས་ཙོགས་ལ་ད་ཏེ་བོ་ཡང་དག་ས་ང་ཏང་སྔགས་སྐོར་ནེ་ན་ཞུ་རྒྱུ་མང་ཀྱང་ཐབས་ཤེས་ཟུང་འབྲེལ་གྱི་ཏེ་ནེ་ཅི་ག་མོལ་ཏེ་མ་མང་པོ་ཞིག་གསུང་རྒྱུ་ཡོད་ཀྱག། སྐྱོད་པ་སང་ད་ཕྱག་གི་ཕན་ཡོན་ཙོགས་པོ་དག་ས་ཡི་གེ་གསུང་མཁན་ཅིག་མེད་རག། ངས་དག་ས་ཡིན་ན་བསྡུས་བསྡུས་ཙོགས་ཤིག་ཉུང་ཉུང་ཅིག་ངེ་རང་ང་ཞུས་ཏེ་ན་ལ་ད་ཕྱག་དཔེ་ཅི་ཡོད་ཀྱག་ཟེར་ན་ཏེ་ནེ་ཕྱག་ཕུལ་ན་ཏེ་ནེ་ང་ཏང་ང་རྒྱལ་ཞི་ཅེས་སི་རྟགས་ཟིན་ནོག། ང་ཏང་སུ་ཞིག་ཡ་ཏེ་ནེ་ང་ཏང་གུས་པ་ཅོ་ན་ཏེ་ནེ་རང་སང་ཏེ་ནེ་པ་ད་ ཨ་བི་ལེ་མེ་མེ་ལེ་ཨ་བ་ལེ་གུན་ལ་ང་ཏང་རང་སང་ཅིག་ག་མཐོན་པོ་གུན་ལ་ཏེ་ནེ་ང་ཏང་དག་ས་ཅི་ཞོག་ད། ཏེ་ནེ་ང་ཏང་ཁྲིམས་ཙོགས་པོ་ཏེ་ཡོད་དེ་ནོག་ཧ་ལ་ལེ། ཏེ་ནེ་ཆུང་ངུན་གུན་ནེ་ཆེན་མོ་བ་རྩི་བ་ཕུལ་ཅེས་ནང་བཞིན་ཅིག་ང་ཏི་ཏེ་ནེ་ཁོ་རང་ཡུལ་ལི་ཁྲིམས་དང་ཏེ་ནེ་ང་ཏང་ནང་ངི་ཁྲིམས་དང་ཏེ་ནེ་ལུང་པའི་ཁྲིམས་ཙོགས་ལ་ཏེ་ཟུག་ག་ཡོད་དེ་ནོག། ཆུང་ངུན་གུན་ནེ་ཆེན་མོ་གུན་ལ་ང་ཏང་ཞེ་ས་ཕུལ་ཅེས། དཔེར་ན་དག་ས་ང་ཏང་མཐུན་པ་སྤུན་གཅིག་གུན་འོ་ཏེ་ཙོགས་སེ་ནོག་ལ། གཅིག་ན་གཅིག་གི་ཏེ་ནེ་གཅིག་ག་ཏེ་ནེ་ང་ཏང་ཆེ་བ་དང་གུས་བཀུར་ཅོ་ཁན་ནི་རྟགས། ད་འི་བོའི་ནང་ད་ཏེ་ནེ་ད་ཧ་ལས་སང་ལེ། ཏེ་ནེ་པ་ད་སངས་རྒྱས་ཏེ་ནེ་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་འདི་ཏེ་ནེ་སྐུ་གསུང་ཐུགས་ཀྱི་ཡོན་ཏན་བརྗོད་དེ་ཅིག་ང་ཏང་ཕྱག་ཕུལ་ན་ཀ་ཏོ་ཏེ་ཟ་ཅིག་གྲངས་ལ་མཉམ་པའི་ཏེ་ནེ་ང་ཏང་ཚོགས་བསོད་ནམས་ཅིག་བསགས་ཅེས་ནོག། སྐྱོད་པ་ཕྱག་ཞུ་ཁན་བོ་ཏེ་ནེ་ང་ཏང་བདེན་པའི་ལུས་ཀྱི་སྡིག་སྒྲིབ་དང་དག་ཅེས་སི་ཕིའ་གཟུགས་པོའི་ཕྱག་གཟུགས་པོ་རྒྱལ་ཅེས་ལྕང་སྡོང་རྒྱལ་བ་ཙམ་གྱིས་ཏེ་ནེ་ང་ཏང་ལྟར་དར་རྒྱས་ཅེས་པོ་ཚང་མ་ཏེ་ནེ་ང་ཏང་རྐྱང་ཕྱག་ཞུ་བ་ནོག། ཏེ་ནེ་སྐུམ་ཕྱག་ཡོད་ཀ་ནོག་ཧ་ལེ། ཏེ་ནེ་མ་ནེ་ཁོ་རང་ཏེ་ན་ཏེ་ནེ་ངག་གི་སྡིག་སྒྲིབ་དག་ཅེས་སི་ཕིའ་ཏེ་ནེ་སངས་རྒྱས་སི་ཡོན་ཏན་དྲན་ནེ་མཛད་དེ་ཅིག་ནང་སངས་རྒྱས་སི་ཡོན་ཏན་བརྗོད་དེ་ཅིག་ནང་ཧ་ལ་ཏེ་ནེ་ང་ཏང་དག་ས་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཏེ་ནེ་ང་ཏང་མ་ནམ་བཞི་སྐོར་ས་ལེན་ཅིག་ནང་ཏེ་ནེ་ང་ཏང་ཕྱག་ཕུལ་ལ་མཛད་ཅེས་པོ་ཏེ་ནེ་ཁོང་ནེ་ཡོན་ཏན་བརྗོད་ད་མཛད་དེ་ཧ་ལ་ལེ། ཏེ་ནེ་འི་དེ་ཏེ་ནེ་བསམ་པ་རྣམ་པར་དག་པའི་སྒོ་ནེ་ཕྱག་ཙམ་ཞིག་ཕུལ་ལེན་ནང་ཏེ་བོ་ང་ཏང་ཏེ་ནེ་སྡིག་པ་མ་འདྲེས་ས་ཡང་ང་ཏང་དྲན་པ་ཡང་མ་ཡེངས་ས་ཧ་ལ་ལེ། ཙམ་ཞིག་ཏེ་ནེ་གན་ཊ་གཅིག་ཕུལ་ལེ་འགྲོ་མི་ནེ་ལྔ་ཕུལ་ལེ་འགྲོ་པ་ཏེ་སེམས་རྩེ་གཅིག་ག་བོར་ཏེ་ཏེ་ནེ་སངས་རྒྱས་སི་སྐུ་གསུང་ཐུགས་ཀྱི་ཡོན་ཏན་བོ་དྲན་ཏེ་ཕྱག་ཕུལ་ན་ཏེ་ཟ་ཅིག་ང་ཏང་དགེ་བ་ཚོད་མེད་བསགས་ཅེས་ཡོད་ཀྱག་ཞུ་ཅེས་ཨིན། ད་ཡུལ་ངེ་ང་རང་ཉུང་ཉུང་ཙོགས་ཤིག་ཞུས་ཏེ་ད་ཡིག་ཡི་ག་ཞུ་ཁན་མ་ནེ་མེ་རག་ཏེ་བ་ན་ངེ་ཙ་པིག་ཞིག་ཞུས་ཏང་སྟེ་འཇུ་ལེ། ཐུགས་རྗེ་ཆེ།